नमस्कार बंधुगण, जय जगन्नाथ। एकली जुगरे अल्पायुष मनुष्यों केवल भागवत पठन श्रवण ही मुक्तिर एकमात्र आश्रय। भाव भक्तिर सह श्रवण द्वारा आस्ते आस्ते वैराग्य प्राप्त होई ज्ञान उदय होइथाए। एहाकु भावर सह नित्य श्रवण द्वारा परम पद मोक्ष प्राप्त हुए। एणु परम शास्त्र भागवत अभ्यास करुथिबा नित्य। आसंतु प्रथमे भागवत वंदना करिबा, तापरे भागवत आरंभ करिबा। नमामि नमामि महा ग्रंथ भागवत, कृष्ण रसे रसायनित रसपूर्ण गीत। नमामि नमामि कृष्ण गोविंदाय नाम, उद्धवंकु देल पुण्य भागवत धर्म। तत्वपूर्ण अर्थपूर्ण जीवनर वेद, अभ्यास मात्र के कोटि जीव अवसाद। परम मंगलमय भागवत वाणी, जीव तरी जीव शुणी भवतरंगिणी। नमामि नमामि व्यास विष्णु अवतार, जन कल्याणे करिल भागवत सार। वेद पुराणरु सर्व सारकु साउटी, भागवत देई अछ माळ परि गुंथि। नमामि नमामि आहे दास जगन्नाथ, प्राकृत छंदे बांधिल श्रीमद् भागवत। नमामि सुत शौनक मैत्रेय विज्ञ, नैमिषारण्ये करिल भागवत यज्ञ। नम नम परीक्षित राजर्षि विज्ञानी, भागवत शुणाइले शुक ब्रह्म ज्ञानी। नमामि नमामि ब्रह्मा विष्णु महेश्वर, नमामि देवर्षि नम भक्त विदुर। परम शास्त्र प्राणिक निस्तारण पथ, नमामि नमामि शास्त्र श्रीमद्भागवत। भागवत महापुराण दशम स्कंध द्वारिका लीला 57 अध्याय। विदर्भ नंदिनीर वाणी, गोविंद विप्र मुख शुणी। ब्राह्मण हस्त करे धरी, हसी कहती नर हरि। मोहर तहि चित्त देई, रुक्मिणी निद्रा न लभई। मोहर मन सेहि मत, रात्रे नुहई निद्रागत। जानई तार ज्येष्ठ भाई, मो विभारे जे रिपु होई। अनेक निंदा मते कला, शिशुपाळकु से बरिला। मोहि आଣିବି ताकु हरि, संग्रामे रिपु बळ मारी। से कन्या आनंदित होई, अनल शिखा प्राय देही। मोहर पदे ध्यान करी, हृदय मते अछि धरी। एमंते विचारी गोपाळ,
ଜାଣିଲେ ବିଭା ଲଗ୍ନ ବେଳ ଦାରୁ କରାଇ ଦାମୋଦର ବୋଲଇ ରଥ ସଜ କର ଶୁଣି ଦାରୁକ ଯାଇ ବେଗେ ଅସଜ ଚିଲା ରଥ ଯୋଗେ ଶୈବ ସୁଗ୍ରୀବ ମେଘ ପୁଷ୍ପ ଯୋଚିଲା ବଳା ହକସ ଗୋବିନ୍ଦ ନିକଟେ ଆଣିଲା କର ଅଞ୍ଜଳି ଶିରେ ଦେଲା ଆନନ୍ଦେ ବିପ୍ର କର ଧରି ରଥେ ବସିଲେ ନର ହରି ଦାରୁକ ରଥ ବାହି ବଳେ ଶୂନ୍ୟ ଗମିଲେ ରାତ୍ର କାଳେ କୁଣ୍ଡି ନଗରେ ରଜନୀରେ ମିଳିଲେ ଭୀଷ୍ମକ ନଗରେ ଭୀଷ୍ମକ ପୁତ୍ର ବସ ହୋଇ ଶିଶୁପାଳକୁ ଦେବା ପାଇଁ ମଙ୍ଗଳ କାର୍ଯ୍ୟ ଦେଇଛି ତ ପୁର ମଣ୍ଡାଇ ନରନାଥ ଚନ୍ଦନ ଛେରା ରାଜପଥେ ମାର୍ଜନା କଲେ ନାନା ମତେ ଚିତ୍ର ପତାକା ଧ୍ୱଜା ଦେଇ ପଲ୍ଲବ ତୋରଣ ଲମ୍ବାଇ ହେମନ୍ତ ଅଳଙ୍କାର କରି ରାଜାର ଯେତେ ପରିବାରି ଗନ୍ଧ ଚନ୍ଦନ ଫୁଲ ମାଳ ବିବିଧ ନାନା ଉପହାର ନାରୀ ପୁରୁଷେ ସଜ ହୋଇ ଗୃହେ ଅଗୁରୁ ଧୂପ ଦେଇ ମଙ୍ଗଳ ସାଧେ ବିପ୍ରଜନ ରାଜା କରାଇଲେ ଭୋଜନ ପିତୃଦେବତା ପୂଜା ସାରି ବ୍ରାହ୍ମଣେ ସ୍ତୁତି ବାକ୍ୟ କରି ମଙ୍ଗଳ ଘୋଷଣା ବାଦ୍ୟ ବିପ୍ରେ କରନ୍ତି ଅଧିବାସ ମଙ୍ଗଳ ଗୀତେ ବଧୂଜନ କନ୍ୟାକୁ କରାଇଣ ସ୍ନାନ କୁସୁମ ବସ୍ତ୍ର ଅଳଙ୍କାରେ ମଙ୍ଗଳ ସୂତ୍ର ବାନ୍ଧି କରେ ଉତ୍ତମ ଅଳଙ୍କାର ଦେଇ ମଙ୍ଗଳ ନାଦେ ଗୀତ ଗାଇ ବ୍ରାହ୍ମଣେ ବେଦ ମନ୍ତ୍ର ଦୀକ୍ଷା କନ୍ୟାକୁ କରାଇଲେ ଶିକ୍ଷା ଗୋଚର ଗ୍ରହ ଶାନ୍ତି ଅର୍ଥେ ଅଥର୍ବ ବେଦୀ ପୁରୋହିତେ ହୋମ କରାଇ ଗ୍ରହ ଶାନ୍ତି ଆନନ୍ଦ ମନେ ମହିପତି ସୁବର୍ଣ୍ଣ ବସ୍ତ୍ର ରୂପା ତିଳ ଗୁଡ଼େ ମିଶାଇ ନାନା ଫଳ ସୁବର୍ଣ୍ଣ ଶୃଙ୍ଗ ଧେନୁ ନେଇ ବିପ୍ରଙ୍କୁ ସନ୍ତୋଷ କରାଇ ବେଦ ଆଗମ ପଥ ଭେଦି ରାଜା ଜାଣଇ ସର୍ବସିଦ୍ଧି ଏମନ୍ତେ ରାଜା ଦମ ଘୋଷ ଉତ୍ସବ କରି ନିଜ ଦେଶ ପୁତ୍ରର ଶୁଭ ଅର୍ଥେ ରାଜା ପିତୃଦେବତା କଲା ପୂଜା ମଙ୍ଗଳ ସୂତ୍ର ବାନ୍ଧି ହସ୍ତେ ବସିଲା ଶିଶୁପାଳ ରଥେ ମତ କୁଞ୍ଜର ସ୍ୱରଥି ପଦାତି ତୁଲେ ନରପତି ଘେନାଇ ଚତୁରଙ୍ଗ ବଳ ବାଜଇ ବାଦ୍ୟ ସୁମଙ୍ଗଳ କୁଣ୍ଡି ନଗ୍ରକୁ ବେଗେ ଗଲା ହରସେ ଦମ ଘୋଷ ବଳା ଭୀଷ୍ମକ ଆସି କିଛି ଦୂରେ ପ୍ରବେଶ କଲା ନିଜ ପୁରେ ଉତ୍ତମ ଗୃହେ ବାସ ଦେଇ ପୂଜିଲା ଆସନେ ବସାଇ ଶିଶୁପାଳର ପକ୍ଷ
ଅଛନ୍ତି ଯାଇ ଶାଲ ସହିତେ ମହିନାଥ ବିକଟ ଦନ୍ତ ବିଦ୍ୟୁରଥ ପୁଣ୍ଡକ ଆଦି ଯେତେ ଥିଲେ ସମସ୍ତେ ସାକ୍ଷାତେ ମିଳିଲେ ସ୍ୱଭାବେ କୃଷ୍ଣର ବୈରୀ ଶିଶୁପାଳର ହିତକାରୀ ବୋଲନ୍ତି ରାମ କୃଷ୍ଣ ଆସି ଗୁପତେ ସଭା ମଧ୍ୟେ ପଶି ନପୁଣ କନ୍ୟା ହରି ନିଅନ୍ତି ଏମନ୍ତେ ବୋଲି ବୋଲେ ଭ୍ରାନ୍ତି ମିଳିଲେ ଦଣ୍ଡ ସାଜି କରି ଯୁଦ୍ଧେ ମାରିବା ରାମ ହରି ଶିଶୁପାଳକୁ କନ୍ୟା ଦେଇ ଧରଣୀ ମଧ୍ୟେ ଯଶ ଥୋଇ ଏମନ୍ତେ ଭାଳି ଦୃଢ଼ କଲେ ବିଦର୍ଭ ନଗରେ ମିଳିଲେ ଯେ ଯାହା ଅଙ୍ଗ ବଳ ଘେନି ଶବଦେ କମ୍ପଇ ମେଦିନୀ ଏକଥା ଶୁଣି ବଳରାମ ବିପକ୍ଷ ନୃପତି ଆଗମ କୃଷ୍ଣ ଯେ ଗଲେ ଏକାରଥେ ନପୁଣ ଗୋଳ ହୁଏ ପଥେ ଏମନ୍ତେ ମନେ ଶଙ୍କା କରି ସଜ ହୋଇଲେ ହଳଧାରୀ ଉଗ୍ରସେନକୁ ଆଜ୍ଞା ଦେଲେ ସୈନ୍ୟ ତୁ ସାଜ ହୋ ବୋଇଲେ ଅନେକ ବଳ ଘେନି ପାଶେ ଧାମନ୍ତି ଭ୍ରାତୃ ସ୍ନେହ ଆସେ 56 କୋଟି ଯଦୁ ବଳ ସଙ୍ଗତେ ଘେନି କାମ ପାଳ କୃଷ୍ଣ ଆଗମନୁସରି ବେଗେ ମିଳିଲେ ହଳଧାରୀ ପ୍ରବେଶ ବିଦର୍ଭ ନଗରେ କୃଷ୍ଣକୁ ଭେଟିଲେ ବାଟରେ ଦେଖି ନ ମିଲେ ନାରାୟଣ ଏବେ ହୋ ଶୁଣ ନରରାଣ ରୁକ୍ମିଣୀ ରାଜା ଗଣ ଚାହିଁ ବିକଳ ମନେ ବିଚାରଇ ଏମନ୍ତେ ଶୁଣ ନୃପମଣି ଭବନେ ଭୀଷ୍ମକ ନନ୍ଦିନୀ କୃଷ୍ଣ ଆଗମେ ଆଶା କରି ଜୀବନ ମାତ୍ର ଅଛି ଧରି ନ ଦେଖି ବିପ୍ର ଆଗମନ କାତରେ କମ୍ପଇ ଜୀବନ କାନ୍ଦଇ ଦଇ ବସୁ ମରି ଧରଣୀ ଗତେ ଶିର କରି ରାତ୍ର ପାହିଲେ ବିଭା ମୋର କମ୍ପା ନଇଲେ ଦାମୋଦର ବ୍ରାହ୍ମଣ ନଇଲା ମୋହର କେମନ୍ତେ ଧରିବି ଶରୀର ସେ ହରି ପୁଣ୍ୟ ସୁଧା ନିଧି ମୁଁ ବା ପାପୀ ଅପରାଧୀ ନିନ୍ଦିତ କର୍ମ ଦେଖି ମୋର କୋପ କି କଲେ ଚକ୍ରଧର ବିବାହ ଅର୍ଥେ ମନଇଲେ ବିହିୟ ବଳ ମତେ ହେଲେ ଈଶ୍ୱର ସେବା ମୋର ନାହିଁ କୃଷ୍ଣ ଦେଖିବି ଅବା କାହିଁ ମୋରେ ଭାବି ମୁଖ ଭବାନୀ ଅନେକ ଅପରାଧ ଘେନି ଏମନ୍ତେ କୃଷ୍ଣ ଆଗମନେ ନିଶ୍ଚଳେ ଧ୍ୟାନ କଲା ମନେ ଅଶ୍ରୁପୂରିତ ବେନି ଡୋଳେ ନିରାଶେ ରହିଲା ନିଶ୍ଚଳେ କୃଷ୍ଣ ଆଗମେ ମନ ଦେଇ ଏମନ୍ତେ ଶୁଭ ପ୍ରକାଶଇ ସ୍ଫୁରଇ ବାମ ନେତ୍ର କର ଜାନୁ କମ୍ପଇ ଥରହର କୃଷ୍ଣ ଯେ ଯାଇଥିଲେ ପଥେ ବ୍ରାହ୍ମଣ ଘେନି ଏକାରଥେ
बोइले विप्र कुओ नाई, कह रुक्मिणी आगे जाई। ओइलु बोली बेगे कह, न देखी छाड़ी बोटी देह। शुणी गोविंद बाणी कर्णे, ब्राह्मण गला तो समने। राजार भवने पशिला, रुक्मिणी निकटे मिलिला। नयने देखी विप्रवर, चंचल मन कला स्थिर। ब्राह्मण हरस बदन, रुक्मिणी चाहे तो समन। शुभ लक्षण देखी तार, चरणे कला नमस्कार। बेने चरण कर देई, पुछई विप्र मुख चाही। ब्राह्मण कहे शुभ वाणी, विजय कले चक्रपाणी। सत्यवचन मते कही, कृष्ण आइले तोते नेई। लभिबु कमलार बर, धन्य गो जीवन तोहर। कृष्ण आगम कथा शुणी, आनंद सागरे रुक्मिणी। बुढ़ी होइला छन्न छन्न, निकटे न देखई जन। अन्य प्राय को न गणई, ब्राह्मण चरणे पूजई। एमन्ते शुण नरनाथ, कृष्ण आइले कारथ। दूते जे जगी थिले पथे, कृष्ण देखिले देव रथे। रामको संगे जदु बल, शुभई मुख राव गोल। बेगे भीष्मक आगे जाई, कहन्ति शिरे कर देई। शुण भीष्मक महिपाल, शुणिलु मुख राव गोल। राम गोविंद सैन्य घेनी, नगरे पशिले हि क्षणी। अनेक बल तांक पासे, विवाह देखिबार आसे। संगे आइले बेनी भाई, कहिलु आंभ दोष नाही। शुणी संभ्रमे नृपवर, घेनाई नाना उपहार। सुवर्ण पात्रे मधुरस, घेनाई नील पीत बास। विविध उपकार घेनी, भावे पूजिला भाई बेनी। उत्तम गृहे देला स्थान, पूजिला जे विधि विधान। राजाए आसिछन्ति जेते, पूजिला यथा विधि मते। कृष्ण आगम कथा शुणी, विदर्भपुरे जेते प्राणी। सकले निज घर छाड़ी, धाइले राजपथ माड़ी। कृष्ण को देखिबेनी नेत्रे, अंजलि करी कर पत्रे। गोविंद मुख पद्म रस, पिबन्ते मरण हेतोष। आनंदे बोलन्ति जुवती, रुक्मिणी सदृश ए पति। कन्या सदृश एहि वर, तुलना नाही तिनि पुर। आत्मार पुण्य फल जेते, तेणे ईश्वर कृपा चिते। प्रसन्न हन्तु शूलधर,
ରୁକ୍ମିଣୀ ଲଭୁ ଏହି ବର ଏମନ୍ତେ ବୋଲୁ ବୋଲୁ ଜନ ଶୁଭିଲା ନାନା ବାଦ୍ୟମାନ ରୁକ୍ମିଣୀ ଘେନି ବିପ୍ର ନାରୀ ସଙ୍ଗେ ଅନେକ ପରିବାରୀ ଆବରି ଚତୁରଙ୍ଗ ବଳ ଶୂନ୍ୟ ଦେଖନ୍ତି ଦିଗପାଳ ବୀରେ ଆବରି ଚଉପାଶେ ଗର୍ଜନ୍ତି ରିପୁ ବଳ ତ୍ରାସେ ମୃଦଙ୍ଗ ଶଙ୍ଖନାଦ ଭେରି ଶୁଭଇ ଦଶ ଦିଗ ପୁରୀ ସୁତମା ଗଧ ସ୍ତୁତି ସଙ୍ଗେ ସୁବାଦ୍ୟ ଗୀତ ନାନା ରଙ୍ଗେ ବ୍ରାହ୍ମଣେ ଥାଇ ଚଉପାଶେ ମଙ୍ଗଳ ନାଦେ ଦେବ ଘୋଷେ ବେନି ଚରଣେ ଚାଲେ ପଥ ଅମ୍ବିକା ପୂଜାର ନିମିତ୍ତ କୃଷ୍ଣ ଚରଣେ ମନ ଦେଇ ଚାଲଇ ଚଉଦିଗ ଚାହିଁ ମାତାଙ୍କ ସଙ୍ଗେ ଗଲେ ପଥେ କଥା ନ କହି ମାନ୍ୟ ଚିତେ ରାଜକୁମାରେ ଆଗ ଶିର ଚାଲନ୍ତି ନାନା ଶସ୍ତ୍ର ଧରି ଶତ ସହସ୍ର ପରିବାରୀ କରେ ଚାମର ଛନ୍ତି ଧରି ଆଗେ ଖଟନ୍ତି ବେଶ୍ୟା ନାରୀ କନ୍ୟା ବରି ଚଳନ୍ତି ରଙ୍ଗେ ନୃତ୍ୟ କରି କନ୍ୟା ବରି ଯୁଥ ଯୁଥ ସୁନ୍ଦର ଦିଶେ ରାଜପଥ ମିଳିଲେ ଦେବୀଙ୍କର ଆଗେ ହାନ୍ଦୋଳା ଉଚାରିଲେ ବେଗେ ସୁଗନ୍ଧ ପୁଷ୍ପ ରତ୍ନ ରଙ୍ଗେ ବ୍ରାହ୍ମଣ ନାରୀ କନ୍ୟା ସଙ୍ଗେ ଦେବୀ ଭୁବନେ ଯାଇ ମିଳି କାମିନୀ ଦିଅନ୍ତି ହୁଳହୁଳି କର ଚରଣ ମୁଖ ଧୋଇ ରୁକ୍ମିଣୀ ହସ୍ତେ ପୁଷ୍ପ ଦେଇ ଦେବୀ ଅଗ୍ରତେ ଦେଇ କରି ପାରୁଷେ ଛନ୍ତି ବିପ୍ର ନାରୀ ବୟସେ ଅଧିକ ଅଟନ୍ତି ସକଳ ନୀତି ସେ ଜାଣନ୍ତି କନ୍ୟାର ସ୍ୱାମୀ ହିତ ଅର୍ଥେ ପୂଜା କରନ୍ତି ନାନା ମତେ ବୋଲନ୍ତି ନମସ୍କାର କର ଯେ ବାଞ୍ଛା ତୋର ମାଗ ବର ଆପଣା ସ୍ୱାମୀ ସୁଖ ଅର୍ଥେ ବର ତୁ ମାଗ ତ ସଚିତେ ଶୁଣି ରୁକ୍ମିଣୀ କର ଯୋଡ଼ି କହେ ଅମ୍ବିକା ପାଦେ ପଡ଼ି ନମସ୍ତେ ଭବାନୀର ପାଦ ସକଳ ସୁଖ ବର ପ୍ରଦ ପୁତ୍ର କଳତ୍ର ଶୁଭ ଘେନି ଈଶ୍ୱର ହୁଏ ବରଦାନୀ ଭୂମାତ ତୋହର ପ୍ରସାଦେ ବର ମାଗଇ ଅପ୍ରମାଦେ କୃଷ୍ଣ ମୋହର ପତି ହେଉ ତୋ ପାଦେ ସେ ବିଦିନ ଯାଉ ପବିତ୍ର ଗନ୍ଧ ଜଳ ଛତ୍ର ବସ୍ତ୍ରକୁ କୁମ ନାନା ମତ ଅନେକ ଉପହାର ଦେଇ ଧୂପ ପ୍ରଦୀପ ତଳେ ଥୋଇ ବ୍ରାହ୍ମଣୀ ନାରୀ ସୁଲକ୍ଷଣୀ ଦେବୀ ପ୍ରସାଦ ଦେଲେ ଆଣି ପ୍ରସାଦ କନ୍ୟା ଘେନି ହସ୍ତେ ନାରୀଙ୍କୁ ଦେଲେ ନାନା ମତେ ଶେଷେ ଘେନିଲେ ନିଜ ଶିରେ ନମିଲେ ଦେବୀଙ୍କ ପୟରେ ମୌନ ବ୍ରତ ଗଲା ଦୂର ମନ୍ଦିର ହୋଇଲେ ବାହାର
ସଖିଏ ବାମ ପାଶେ ଥିଲେ ତାହାରି ହସ୍ତେ ହସ୍ତ ଦେଲେ ରତ୍ନ ମୁଦ୍ରିକା ବିରାଜଇ ଚଞ୍ଚଳେ ଚୌଦିଗ ଚାହିଁ ଅଂଶେ କମଳା ଅବତାର ରୂପେ କି ଦେବା ପଟାନ୍ତର ବିଭାର ଯାତ୍ରା ଛଳେ ଆସି ଅନେକ ରାଜା ଥିଲେ ବସି ଚାହିଁଲେ ରୁକ୍ମିଣୀ ବଦନ ଦେଖି ହୋଇଲେ ହତ ଜ୍ଞାନ କିଏ ଈଶ୍ୱରୀ ଦେବୀ ମାୟା ଘନେ ଯେ ସନେ ବିଦ୍ୟୁତ୍ ଛାୟା ଦୈବ ଭିଆଇଲା ବାମା ଜଗନ୍ମୋହିନୀ ମୁନି ଭ୍ରମା ରତ୍ନକୁଣ୍ଡଳ କର୍ଣ୍ଣେ ସୋହେ ତିନି ଭୁବନ ରୂପେ ମୋହେ ରୁକ୍ମିଣୀ ରୂପ ଦେଖି ବୀରେ ଜ୍ଞାନ ହାରିଲେ କାମ ଜୋରେ ଗଜ ତୁରଙ୍ଗ ରଥେ ଥାଇ ରୁକ୍ମିଣୀ ରୂପକୁ ଅନାଇ ହସ୍ତ ପଡ଼ିଲା ଶସ୍ତ୍ର ଝଡ଼ି ଅଜ୍ଞାନ ହୋଇ ତଳେ ପଡ଼ି ନବଯୁବତୀଙ୍କ ଉପମା ଚିତ୍ର କି କଲା ବିଶ୍ୱକର୍ମା କୋଟି ମେଖଳା ରତ୍ନମାଳ ନାନା ରତନେ କି ଉଜ୍ଜ୍ୱଳ ହୃଦୟ ଫୁଟିବେ ନିସ୍ତନ କଜଳି ଶୋଭିତ ନୟନ ଅଳପ ହାସେ ମୁଖ ଭଙ୍ଗ ଓଷ୍ଠ ପାଚିଲା ଫଳ ବିମ୍ବ କୁନ୍ଦ କଳିକା ଦନ୍ତ ପନ୍ତି ଯେହ୍ନେ ଶୋଭିତ ଗଜମୋତି ରାଜହଂସର ପ୍ରାୟ ଧୀରେ ଚାଲଇନ ପୁର ପୟରେ ଏମନ୍ତେ ଦେବୀ ଯାତ୍ରା ଛଳେ ଚାଲଇ ଯୁବତୀଙ୍କ ମେଳେ ଆପଣା ଦେହର ଯେ କାନ୍ତି ଦେଖାଇ ଲୋଡ଼ନ୍ତି ଶ୍ରୀପତି ଗଗନେ ଟେକିଣ ବଦନ ଚିନ୍ତଇ କମଳ ଲୋଚନ କେତେ ହେଁ ଦୂର ପୁଣି ଯାଇ ବିକଳେ ଦଶ ଦିଗ ଚାହିଁ ରାଜାଙ୍କୁ ଚାହାନ୍ତେ ସଧୀରେ ଶୂନ୍ୟ ଦେଖିଲା ଚକ୍ରଧରେ ନୟନେ ଅନଳକୁ ଚାହିଁ ପତଙ୍ଗ ପଡ଼େ ଯେହ୍ନେ ଧାଇଁ ଗଗନେ ଦେଖି କୃଷ୍ଣ ରଥ ବେଗେ ତୋଳିଲା ବେନି ହସ୍ତ ରଥେ ଉଠିଲା ପ୍ରାୟ ମଣି କର ଧଇଲେ ଚକ୍ର ପାଣି ଆକର୍ଷି ବସାଇଲେ କୋଳେ ଶୂନ୍ୟ ଦେଖନ୍ତି ଦିଗ ପାଳେ ସକଳ ଦୃଷ୍ଟି କୃଷ୍ଣ ରଥେ ରୁକ୍ମିଣୀ ଦେବୀ କୃଷ୍ଣ ସାଥେ ଗରୁଡ଼ ଧ୍ୱଜ ରଥେ ଆଣି କୋଳେ ବସାଇ କମଳିନୀ କ୍ଷତ୍ରିୟ ବଳ ତୁଚ୍ଛ କରି ସାରଙ୍ଗ ଧନୁ କରେ ଧରି ବିଜୟ କଲେ ଦାମୋଦର ସଙ୍ଗେ ସାତ୍ୟକୀ ହଳଧର ଯାଦବ ବଳ ପ୍ରମିତ ଗହଳ ନଦୀ ସଇ ପଥ ଶୃଗାଳ ମଧୁ ମାଂସ ଭାଗ ବଳେ ହରଇ ଯେହ୍ନେ ସିଂହ ଦେଖି ଚକିତ ସର୍ବଜନ ଥିଲେ ଯେ ଅନେକ ରାଜନ ଏକ ଆରେକ ମୁଖ ଚାହିଁ ବଦନୁ ବାକ୍ୟ ନ ସ୍ଫୁରଇ ଶୁଭିଲା ନେଲା ନେଲା ବାଣୀ
ଗହଳେ କମ୍ପଇ ଧରଣୀ ଘଡ଼ିକେ ଜାଣିଲେ ସକଳେ ଗୋବିନ୍ଦ କନ୍ୟା ନେଲେ ବଳେ କୃଷ୍ଣର ରିପୁ ରାଜା ଯେତେ ବିବିଧ ଅସ୍ତ୍ର ଧରି ହସ୍ତେ ଶିଶୁପାଳଙ୍କ ସଭା ତଳେ ପ୍ରତିଜ୍ଞା କରୁଛନ୍ତି ବଳେ ଆମ୍ଭେ ଆଣିବା ଯୁଦ୍ଧ କରି ସଂଗ୍ରାମେ ରାମ କୃଷ୍ଣ ମାରି ଏବେ ହୋଇଲା ଯଶ ନାଶ ସମ୍ଭ୍ରମେ ଛାଡ଼ନ୍ତି ନିଶ୍ୱାସ ବୋଲନ୍ତି ଅଧର କାମୁଡ଼ି ଆପଣା କରେ ମୁଣ୍ଡ କୋଡ଼ି ଆମ୍ଭର ଧନୁଧିକ ହେଉ ଗୁଧ୍ର ଶୃଗାଳ ମାଂସ ଖାଉ ଗୋପାଳ ନେଲେ ବଳ କରି ଆମ୍ଭର ମଧ୍ୟ କନ୍ୟା ହରି ସିଂହର ଭାଗ ମୃଗ ନେଲା ଏମନ୍ତ ଶବଦ ଶୁଭିଲା ବୋଲଇ ଦାସ ଜଗନ୍ନାଥ ସଜ ହୋଇଲେ ରାଜଯୂଥ। ଇତି ଶ୍ରୀମଦ୍ଭାଗବତେ महापुराणे पारमहंस्यां संहितायां 82 दशमस्कन्धे रुक्मिणीहरणे नाम 57 अध्याय। 58 अध्याय। श्रीशुक उवाच शुक कहन्ति राजागे एमन्ते कहि चारि दिगे जे जाहा बाहन आवरी संगे संजत सेना भरी समस्त सैन्य आग करी धाइले करे शस्त्र धरी डाकन्ति मार मार बाणी जादव बोले ताहा शुणी थिले जे राम कृष्ण पाखे आबोरी रहिले सम्मुखे कोपे करन्ति गुण घोष सबदे कंपे दश दिश अशकुंजर रथे जाई निज कोदंडे गुण देई सर श्रावण वृष्टि प्राय पड़ई जादवंक देहे गिरि शिखर जेन्हे घने वृष्टि करन्ति अविच्छिन्ने जादव बोले सर वृष्टि रुक्मिणी देखी भय कष्टि लज्जारे घृमित नयन चाहिले कृष्ण वदन बाण बरसण को चाही कंपई कृष्ण कोले थाई हास्य वदने मन मोही कहन्ति कन्या मुख चाही किंपा सुंदरी पाउ त्रास हेले तोरी पूजे जीवास मोहर बोल देख एबे अजय अटन्ति जादवे एमंत बोलू बोलू भावे संग्रामे धाइले जादवे गद सारण शुक आदि जादव बोले प्रसिद्धि करन्ति बाण वृष्टि घोर दिवसे घोर अंधकार तीक्ष्ण नाराचे संहारिले रथ कुंजर सतुले निरते मत बल दीक्षा जादवे रण जय इच्छा रिपुंक शिर कोटि कोटि छिड़ी पड़िला मोहिलोटी केश सहिते मुंड माल
ଲୁଟନ୍ତି କିରୀଟ କୁଣ୍ଡଳ ଗଦା ଖଡ଼ଗ ବାଣ ହସ୍ତେ ଛିଡ଼ି ପଡ଼ିଲା ଭୂମି ଗତେ ହସ୍ତ ହୃଦୟ ଜାନୁ ଛିଡ଼ି ପଡ଼ିଲେ ରଣ ଭୂମି ମାଡ଼ି ଦେଖି ଯାଦବଙ୍କର ତେଜ ରଣେ ଭାଜିଲେ ସର୍ବରାଜ ମଗଧପତି ଅଗ୍ରତରେ ମିଳିଲେ ବିଦର୍ଭ ନଗରେ ଦେଖିଲେ ଛାୟା ବେଦୀ ମଧ୍ୟେ ବର ବସିଛି କନ୍ୟା ସଧେ ଦାରା ହରଣ ଶୋକ ଦୁଃଖେ ଧୂଳି ପଡ଼ିଲା ପ୍ରାୟ ମୁଖେ ଲଜ୍ଜାରେ ଶୁଖିଲା ଅଧର ସୁନ୍ଦର ପଣ ହେଲା ଦୂର ଛାଡ଼ିଲା ବିବାହର ଆସ ଲାଜେ ଚାହିଁ ଦଶ ଦିଶ ବଚନ ନ ସ୍ଫୁରଇ ମୁଖେ ରାଜାଏ ବସି ତାର ପାଖେ ବୋଲନ୍ତି ଶୁଣ ରାଜସିଂହ ମନେ ନ କର କିଛି ଭୟ ବିମନ ଛାଡ଼ ବେଗ ହୋଇ ଶୁଣ ତୁ ଯାହା ଆମ୍ଭେ କହି ଅର୍ଜିଲା କର୍ମ ପ୍ରାୟ ଦେହି ଏହାର ପ୍ରିୟା ପ୍ରିୟ ନାହିଁ ଏ ଦେହ ଈଶ୍ୱର ଆୟତ ସୁକର୍ମ ପଥେ ଆତଜାତ କାଷ୍ଠ ପିତୁଳି ହସ୍ତେ ନେଇ କୁହୁକେ ଯେ ସନେ ନ ଚାଇ ପ୍ରତିମାତେ ସନକ ମତେ ଯେ ସନେ କୁହୁକ ଆୟତେ ଈଶ୍ୱର ଆୟତ ଏ ଦେହି ଏହାର ସୁଖ ଦୁଃଖ ନାହିଁ ଜରା କହି ସାଧୁବାଣୀ ବିଧାତା ଗତିକୁ ନ ଜାଣି ଶୁଣ ମୋହର ଏହି ବାଣୀ ବଳ ମୋତେ ସକ୍ଷଉଣୀ ଶପଥ 10 ବାର ହାରି ବଳେ ନ ଜିଣି ରାମ ହରି ଏହା ମୁଁ ଅନୁଭବ କରି ଜୟ ଜୟ ନ ସୁମରି ହରସ ଶୋକେ ନାହିଁ ଇଚ୍ଛା ନିଜ କରମ ଫଳ ଦୀକ୍ଷା କର୍ମେ ପ୍ରାଣୀର ଆତଜାତ କାଳର କ୍ରୀଡ଼ା ଏ ଜଗତ ଦେଖ ଏ କାଳର ମହିମା ଆମ୍ଭେ ସକଳେ ବିରସିଲା ହାରିଲୁ ନିଜ କର୍ମ ଫଳେ ଯାଦବେ ଜିଣିଲେ ସମରେ ରିପୁଙ୍କ କାଳ ବଳିଆର ଯଶେ ଆମ୍ଭର କି ବିଚାର ଆମ୍ଭର ପୁଣ୍ୟ ଯଶ କାଳେ ରିପୁ ଜିଣିବା ଅବହେଳେ ଏମନ୍ତ ପ୍ରବୋଧି ବଚନ ହରସ କଲେ ତାର ମନ ନିଜ ନବରେ ତାଙ୍କୁ ନେଇ ଅନେକ ପ୍ରବୋଧିଣ କହି ରାଜା ଏ ଶୋକ ଦୁଃଖ ମନେ ମିଳିଲେ ଯେ ଯାହା ଭୁବନେ ରୁକ୍ମ ଯେ କୃଷ୍ଣର ବୈରୀ ଶିଶୁପାଳକୁ ଥିଲା ବରି କନ୍ୟା ଗୋବିନ୍ଦ ହରି ନେଲେ ରାଜାଙ୍କ ଗର୍ବ ନାଶ କଲେ ମଗଧ ଆଜି ମହିପାଳେ ଯେ ଯାହା ଗୃହେ ଯିବା ବେଳେ
ରାଜାଙ୍କ ଗୋଷ୍ଠୀ ମଧ୍ୟେ ଯାଇ ପ୍ରତିଜ୍ଞା କଲା ଗର୍ବ ବହି। ଅଭେଦ ସେନା ସଙ୍ଗେ ଘେନି ପିତାର ବଳ ଅକ୍ଷୋହିଣୀ। ସମରେ ସାଜି ମହାବୀର ରାଜାଙ୍କୁ ବୋଲଇ ଉତ୍ତର। ତୁମ୍ଭେ ତ ହୋଇଲ ନିରେଖ ମୋର ପ୍ରତିଜ୍ଞା ଏବେ ଦେଖ। ସମରେ ରାମ କୃଷ୍ଣ ମାରି ବନ୍ଦୀରୁ ରୁକ୍ମିଣୀ ଉଦ୍ଧାରି। ଆଜି ଆଣିବି ବାହୁବଳେ ଯଶ ଥୋଇବି ମହି ତଳେ। ଏହା ମୁଁ କରି ନ ପାରିଲେ ନଗରେ ନ ପଶିବି ଭଲେ। ସତ୍ୟ ବଚନ ଏ ମୋହର ନଗରୁ ହୋଇଲା ବାହାର। ରଥେ ବସିଲା ବେଗେ ଯାଇ ବୋଲଇ ସାରଥିକି ଚାହିଁ। ରଥକୁ ବାହା ବେଗ କରି ଯହିଁ ଅଛନ୍ତି ରାମ ହରି। ରାମ ଗୋବିନ୍ଦ ଯୁଦ୍ଧେ ମାରି ରୁକ୍ମିଣୀ ଆଣିବି ଉଦ୍ଧରି। ତୀକ୍ଷ୍ଣ ନାରାଜ ଦେଖ ମୋର ହେଳେ ଜିଣିବି ସୁର ନର। ଗୋପାଳେ ବଡ଼ ବଳିୟାର ଆଜ କରିବି ଗର୍ଭଚୁର। ବଳେ ହରିଲା ମୋ ଭଉଣୀ ଆଜ ଆଣିବି ଶିରହାଣି। ମୋତେ ଦେଖାଇ ବଳ ଗର୍ବ ଅଜାତି ଗୌଡ଼ ସ୍ୱଭାବ। ଏମନ୍ତ ମନେ ଗର୍ବ ବହି ହରି ମହିମା ନ ଜାଣଇ। ବଳେ ଧାଇଁଲା ଏକାରଥେ ଡାକଇ ରହ ରହ ପଥେ। ଗୁଣେ ବସାଇ ତୀକ୍ଷ୍ଣ ବାଣ ଶ୍ରବଣ ଯାଏ ଓଟାରିଣ। ବିନ୍ଧିଲା ଗୋବିନ୍ଦ ଉପରେ ଡାକଇ କୁତ୍ସିତ ବେଭାରେ। ଯାଦବ କୁଳ ପାଂଶୁ ତୁହି ମୋର ସଂଗ୍ରାମେ ଯିବୁ କାହିଁ। କ୍ଷଣେ କରହ ରହ ମଧ୍ୟେ ରୁକ୍ମିଣୀ ହରିଲୁ ଯେ ସଧେ। କାକଜେ ସନେ ମାୟା କରି ଯଜ୍ଞରୁ ଚରୁ ନିଏ ହରି। ମନ୍ଦ ମାୟାବୀ କୂଟ ବୁଦ୍ଧି ଗୋପାଳେ ହୋଇ ଦୁଷ୍ଟବାଦୀ। ଆଜ ଜିଣିବି ତୋତେ ହାଣି ଯେବେ ତୁ ନ ଛାଡ଼ୁ ରୁକ୍ମିଣୀ। ଶୁଣି ହସିଲେ ଦାମୋଦର ସାରଙ୍ଗ ଧନୁ ଧରି କର। ଇସିତେ ବଡ଼ ବାଣ ବିନ୍ଧି ତାହାର ହସ୍ତୁ ଧନୁ ଛେଦି। ପୁଣି ବିନ୍ଧିଲେ ତୀକ୍ଷ୍ଣ ବାଣ ହାସ୍ୟ ବଦନେ ନାରାୟଣ। ରଥର ଚାରି ଅସହାଣି ପୁଣି ବିନ୍ଧିଲେ ବାଣ ତିନି। ରଥ ସାରଥି ମୁଣ୍ଡ କାଟି ତିନି ନାରାଚେ ଧ୍ୱଜ ଲୋଟି। ପୁଣି ରୁକ୍ମ ଯେ ବହି ମନ୍ୟୁ ହସ୍ତେ ଧରିଲା ଧନୁ। ଗୁଣ ଟଙ୍କାରି ନାଦ କରି ସେ ଧନୁ କାଟିଲେ ଶ୍ରୀହରି। ପୁଣି ଘେନିଲା ବଳେ ତାହା କାଟିଲେ କୃଷ୍ଣ ବଳେ।
परिघा खंडा शूल चर्म शक्त तुणीर तीक्ष्ण बाण जेते आयुध हस्ते धरी सबु छेदिले नरहरी तक्षणे रथु ओह्लाइला कोपे खड़ग हस्ते नेला कृष्ण को मारिबार आसे अधर कामुड़िया करसे डेई बसिला नंदी घोषे कोपे गर्जई कृष्ण पासे जैसने पावो के पतंग उड़ी पड़ती उदवेग देखी गोविंद कोपे उठी तीर प्रमाणे केश काटी कोपे उड़ुछि अशिवर कृष्ण धइले रुक्म शिर तक्षणे तले ताकू पाड़ी पंच प्रकारे काटी दाढ़ी ता देखी रुक्मिणी सुंदरी कृष्णर हस्त बेगे धरी कृष्णर कोप मुख देखी भये कंपई शशि मुखी भाईर प्राण नाश जानी चरणे पड़िले रुक्मिणी कातरे करई कारुण्य भोनाथ जोगेश्वर शुण अनंत महिमा तोहर देव उपरे वेदवर जगतपति नारायण मु तोर चरणे शरण न मार मोर ज्येष्ठ भ्रात परमानंद जगन्नाथ सुख बोलंती शुण राय दया बसिला कृष्ण देहे चाहिले रुक्मिणी शरीर भये कंपई थरहर शोके सुखिला बेनी ओष्ठ वाक्य न स्फुरे कंठ तट कातरे हेम कंठी माळ पड़िला कृष्ण पाद तल एमंत देखी कन्या दुख करुणा कले पद्म मुख आकर्षि रुक्म मथा केश वस्त्रे बांधिले पीतबास विमान खंबे नेई बांधी बेने चरण कर छंदी निज नाराचे तार केश विरूप कले पीतबास पंच प्रकारे केश दाढ़ी कोपे काटिले तले पड़ी संगे जे जदु बल थिले रुक्मर सैन्य को बेढ़िले क्षणके कले सर्वनाश अल्प रहे अवशेष नलिनी बने गजे पशी क्षणके जानती जेने ध्वंसी सैन्य होइले बड़ क्षीण रुक्म जे होइला बंधन रथ निकटे राम जाई बोलंती कृष्ण मुख चाही बंधन फेड़ाई बहन चाहिले रुक्मर वदन विरूप
देखी तार देही राम बोलती कृष्णे चाही हे कृष्ण कर दुष्टपण असाधु बंधुर कषण असाधु बुद्धि ए तोहर निंदा करिबे तिनि पुर विरूप कलु केशवेश नासिलु सुहृद विश्वास न जाणी कलु एड़े कार्य मरण बलिला तो लाज हेमंत कही बलराम चाहिले रुक्मिणी बदन बोलती रेवती रमण कोमल मधुर वचन ज्येष्ठ भ्रातार दुख देखी किंपाई मने हुओ दुखी आंभंकु दुखी गुण कर दैव बड़ बलियार कर्मे जे दुख सुख दुई दैव कृते जे मिलई कृष्ण को चाही हलधर कहती संसार व्यवहार बंधुर तुले दोष जेबे बंधु करई दुष्ट भावे ताहाकु न करी निराश आपना दोषे से विनाश ताहार लाजे से मरई पुणी कहती कन्या चाही क्षत्रिय धर्म रहे गति निर्माण कला प्रजापति अति दारुण पण करे भाई की भाई बड़े मारे पुणी गोविंद मुख चाही बोलती स्वधर्म देखाई राजा धरणी धन आसे जे अबा अभिमान नासे आपना अर्थे मत होई प्राणी पड़ती गर्व बही तोर विषम बुद्धि चित्ते मुहि देखिली सर्वमते शत्रुर मंगल देखी आपना चित्ते होई सुखी सुहृद दुखे मूर्ख प्राय आत्मा को आपणे निर्दय देव मायार बळे जन आत्मा रे कल्प अज्ञान आत्मा को भेद जे करंती उदासी शत्रु मित्र हंती सकल देहे आत्मा एक अज्ञानी जनंकु अनेक अज्ञान मते जे भजंती जेन्हे गगने दिशे ज्योति जन्म मरण जन्म देही दिव्य जीवन गुण बही आत्मा ही मोह गत होई जन्म मरण भ्रम थाई आत्मा निर्गुण निरंजन संजोगे विजोगे भिन्न आदि कारण माया जेणु दृष्टि रूपकु जेन्हे भानु जन्म मरण षड्गुण पिंड आत्मार कारण
आत्मार विकार नुहंती कलारे चंद्र जेने थांती बरसा काले कलाहीन विचारे शशांक किरण शयन पुरुष जेसन आत्मारे देख सपन बासना बले अनुभव इत्यादि जनर स्वभाव एणु अज्ञान शोक जात आत्मारे शोक मोहग्रस्त ए माया तत्व ज्ञान हरि निर्मल चिते ज्ञान धरी संसार भ्रम माया देखी शोक संघर शशि मुखी शोक कहती राम बाणी आदरे शुणिले रुक्मणी विमन छाड़ी ज्ञान पाई शोक छाड़िले राम चाही कहती सुख मुनि तो से रुक्म जे थिला नंदी घोषे केवल अवशेष प्राण रथु चलिला से बहन से सैन्य हत पराभव हरि गंजिले तार गर्व लज्जारे भये पलाइला कुंडी नगरे न पशिला हरिंकु मारी जीवा काले प्रतिज्ञा करिथिला बळे आज गोविंद शिर हाणी आणे न पारिले रुक्मणी जीवने जेते दिन थिबी कुंडी नगरे न पशिबी हेमंत पशि घोर बने वृक्ष काटई कोप मने निर्माण कला निज ग्राम भोज कटक नगर नाम तहीं रहिला बास करी कृष्ण बैर मने धरी रुक्मिणी घेनी भगवान प्रवेश द्वार का भुवन समरे जिणी सर्वराजा जादवे कले पाद पूजा स्तुति करन्ति सुर नर होइले राज राजेश्वर गोविंद विभार उत्सवे पुरमंडिले नाना भावे उत्सव होए सर्व घरे बाद्य बजाई उच्च स्वरे द्वारकापुर नर नारी विविध अलंकार भरी कृष्ण विभारे उन्मत्त कामिनी कले नृत्य गीत मंगल द्वार कानगर कियबा देवा पटांतर ध्वज तोरण आदि माळ पूर्ण कलश सुमंगल अगुरु धूप दीपावली पथे सिंचिले गंध गोली मंगल कर्म मान कले गुरु देवता आराधिले कुंजर मद वृष्टि काले
गंध स्वभावे भूमि पाळे मार्जना करी राजपथ द्वारे रोपिले रंभा वृक्ष कुरु संजय आदिराज विदर्भ जदु कुंत भोज एक आरेक मत होई आनंद के पारिब कही रुक्मिणी हरणर बाणी भरत खंड राजा शुणी राजकुमारे जेते छंती पुणी पाइले मने भ्रांति द्वारकापुर जेते जन के कहूँ ताहांकर मन आनंद कले पूरे पुर नयने देखी कन्या बर लक्ष्मी माधव विवाह कले गंधर्वे यौतुक देले से कन्या बर पाद गते नमई विप्र जगन्नाथे। इति श्रीमद्भागवते महापुराणे पारमहंस्यां संहितायां वैयासिक्यां दशमस्कन्धे रुक्मिणी विवाहे नाम 58 अध्याय।